ມະນຸດປ້າຂະເໝນທີ່ອອກມາສາບແຊ່ງຄົນໄທ ຕອນນີ້ຮ້ອງຫົ່ມຮ້ອງໄຫ້ຢູ່ທີ່ໄຫນແລ້ວທຸກຄົນ? ເພາະວ່າລ່າສຸດນະຄະ ຝັ່ງກຳປູເຈຍນີ້ ຫຼັງຈາກທີ່ເຈີນ້ຳຖ້ວມວິກິດແຮງ ລ່າສຸດກໍປິດໂຮງງານຢ່າງໃຫຍ່ຫຼວງ ແຕ່ປັດຈຸບັນນີ້ຄືເກີດໄຟໄໝ້ທຸກຄົນຄ່ະ ໄຟໄໝ້ລຸກລາມໂຮງງານ ແລະ ທຳໃຫ້ເສຍຫາຍ ຄົນຂະເໝນຕ້ອງຕົກງານນະທຸກຄົນຄ່ະ ຕົກງານຫຼາຍຄົນເລີຍເນາະ. ດຽວເຮົາມາເບິ່ງຄລິບໄປພ້ອມໆກັນ. ໄຫ້ຕໍ່ໄປ ຂາຍກໍໄມ່ມີກິນ ທີ່ດິນກໍໄມ່ມີຢູ່ ຕັງກໍໝົດນະຄະ. ທຸກຄົນຄະ ມະນຸດປ້າຊາວຂະເໝນອອກມາອັດຄລິບສາບແຊ່ງໃຫ້ໄທຄ່ະ ແຕ່ລ່າສຸດພີ່ນ້ອງຄະ ໂຮງງານທາງຝັ່ງຂະເໝນຖືກໄຟໄໝ້ຢ່າງໜັກໜ່ວງເລີຍເນາະ. ເປັນຈັ່ງໃດລະເນາະ ການທີ່ເວົ້າໃຫ້ຄົນອື່ນໃນແງ່ທີ່ບໍ່ດີ ສຸດທ້າຍເຂົ້າຕົວເອງເບິດທຸກສິ່ງທຸກຢ່າງເນາະຈ້າ. ກ່ອນທີ່ຈະໄປຮັບຊົມຮັບຟັງນະຄະ ແພວາກໍຕ້ອງຂໍກ່າວຄຳວ່າ ສະຫວັດດີຄ່ະ ສະຫວັດດີ ສະບາຍດີເດີ ພີ່ໆ FC ທຸກຄົນທຸກທ່ານຈ້າ ບໍ່ວ່າຈະເປັນທາງຝັ່ງໄທ ຝັ່ງລາວ ຫຼືວ່າທາງຕ່າງປະເທດເດີຄ່ະ ທີ່ເຂົ້າມາຕິດຕາມຮັບຊົມຮັບຟັງເນາະຈ້າ. ທຸກຄົນຄະ ດ່ວນເລີຍຄ່ະ ຕອນນີ້ເນາະ ເກີດເຫດໄຟໄໝ້ສົດໆຮ້ອນໆເລີຍຄ່ະ ທາງຂະເໝນນະຄະ ໂຮງງານເນາະ ແລະ ຜົນກະທົບກະເສຍຫາຍຫຼາຍພໍສົມຄວນນະຄະ. ດຽວເຮົາມາເບິ່ງຄລິບນີ້ໄປພ້ອມໆກັນຄ່ະເນາະ ວ່າເສຍຫາຍໜັກຂະໜາດໃດ. ນີ້ລະຄືເພິ່ນເວົ້າເນາະ ສາບແຊ່ງຄົນອື່ນ ສຸດທ້າຍກະເຂົ້າຕົວເອງເບິດທຸກຢ່າງເນາະ. ດຽວເຮົາມາເບິ່ງກັນ. ໂອ້ ເສຍບັນ ເສຍບັນ ໂອ້ໂຫ ໂອ້ ໂອ້ ເອົາ ພາກັນເອົາທັງນ້ຳມາຕັກໂຄດບັນ. ເບິດຄັກບາດນີ້ ໄໝ້ວອດວາຍເບິດທຸກສິ່ງທຸກຢ່າງເລີຍພີ່ນ້ອງເອີຍ. ເປັນຈັ່ງໃດລະ ເຫັນບໍ່? ຮັບຊະຕາກຳໄປຕາມໆກັນເນາະ ກັບສິ່ງທີ່ເກີດຂຶ້ນ. ບ່າວບອຍຂະເໝນກະຫົວຫົດຕົດຫາຍພີ່ນ້ອງເອີຍ ຈັກວ່າໄປມຸດຫົວຢູ່ທາງໃດ ຕັ້ງແຕ່ໃນຊ່ວງທີ່ນ້ຳຖ້ວມທາງຝັ່ງກຳປູເຈຍເນາະ. ອັນນີ້ນະ ນ້ຳຖ້ວມນີ້ຄືຮ້ອງຫາປະເທດໄທ ຢາກໃຫ້ໄທເຂົ້າໄປຊ່ອຍເຫຼືອທຸກຄົນຄ່ະ ເນື່ອງຈາກວ່າເນາະ ຄືບໍ່ວ່າຈະເປັນພາກລັດ ພາກເອກະຊົນເນາະ ເຊິ່ງບໍ່ມີການໄປຊ່ອຍເຫຼືອ ບໍ່ມີການໄປຢຽວຢາອີ່ຫຍັງເລີຍ. ແລະ ຕອນນີ້ນະທຸກຄົນຄ່ະ ອັນທີ່ເລື່ອງນ້ຳຖ້ວມນະ ທີ່ມະນຸດປ້ານັ້ນອອກມາເວົ້ານະວ່າ ໄທນີ້ຕໍ່ໄປນີ້ ເຂົ້າກໍຈະບໍ່ມີຈະກິນ ດິນກໍບໍ່ມີຈະຢູ່ ເງິນກໍບໍ່ມີຈະໃຊ້ ແຕ່ສຸດທ້າຍເປັນຈັ່ງໃດລະ ບ້ານໂຕເອງອະ ບໍ່ມີອີ່ຫຍັງລະ ນ້ຳກໍຖ້ວມພັດບ້ານເຮືອນໄປຫຼາຍຄົນທຸກຄົນ. ແຕ່ວ່າທາງຝັ່ງໄທເນາະ ຊຶ່ງແຕກຕ່າງກັນຊະເຫຼືອເກີນ ບໍ່ໄດ້ມີຜູ້ໃດມາອັດຄລິບເວົ້າໃຫ້ຂະເໝນ ມີແຕ່ບອກວ່າເປັນຈັ່ງໃດລະເນາະ ມັກເວົ້າໃຫ້ຄົນອື່ນຫຼາຍ ສຸດທ້າຍກໍເຂົ້າໂຕເອງເບິດທຸກສິ່ງທຸກຢ່າງ. ທຸກຄົນຄະ ຂະໜາດຄິດເບິ່ງແຄ່ວ່າບໍລິຈາກເນາະ ຍອດບໍລິຈາກໃນການທີ່ຝັ່ງໄທເພື່ອທີ່ຈະສ້າງກຳແພງລະຫວ່າງໄທກັບຂະເໝນ ແຄ່ 10 ວັນນະທຸກຄົນ ປາໄປ 100 ກວ່າລ້ານບາດອະ 100 ກວ່າລ້ານບາດ ຍັງບໍ່ມີທ່າທີວ່າຈະຢຸດ. ຊຶ່ງທາງຝັ່ງຂະເໝນເພິ່ນກໍເຫັນເລີຍວ່າ ພະລັງນ້ຳໃຈຂອງຄົນໄທຍິ່ງໃຫຍ່ມາກໆ ທຸກຄົນຄະເນາະ ຍິ່ງໃຫຍ່ແຮງຫຼາຍ. ຄິດເບິ່ງວ່າຂະໜາດພູມະເຂືອນະ ພູມະເຂືອທຸກຄົນທີ່ຈະສ້າງຖະໜົນຫົນທາງຂຶ້ນໄປແມ່ນບໍ່ຄະ ໃຊ້ເວລາໃນການສ້າງນີ້ແຄ່ບໍ່ກີ່ອາທິດເອງເນາະ ແລະກະ ພະສົງອົງຄະເຈົ້າ ທຸກຄົນຂາ ປະຊາຊົນເນາະ ອອກຕົນຍາດໂຍມນະຄະ ພີ່ນ້ອງຂາ ເພິ່ນມາຊ່ອຍເຫຼືອເຊິ່ງກັນແລະກັນ ບໍ່ວ່າຈະຢູ່ໃກ້ ຫຼືຢູ່ໄກນະຄະ ເພິ່ນກໍໄປຊ່ອຍກັນເນາະ ຄືມູນລະນິທິຂອງທາງຝັ່ງໄທນີ້ມີການຊ່ອຍເຫຼືອເຂົາເຖິງແບບວ່ອງໄວມາກໆເລີຍ. ອັນນີ້ຄືເປັນສິ່ງທີ່ເຮົາເຫັນແລ້ວຮູ້ສຶກປະທັບໃຈ ແລະກະດີໃຈແທນຄົນໄທນະຄະທຸກຄົນ. ນີ້ແຫຼະ ຊຶ່ງເອົາຈິງໆນະ ແພວາກະຍັງຮູ້ສຶກແບບວ່າ ໂອ້ ໂຊກດີແຮງຫຼາຍ ແຕ່ເຮົາກະບໍ່ເຄີຍໄປເວົ້າ ຫຼືວ່າໄປບຽດບຽນເພື່ອນໂດຍການທີ່ແບບວ່າ ລອງລຽກຫາທຸກຄົນໃນສິ່ງທີ່ມັນບໍ່ຄວນແມ່ນບໍ່? ກໍບອກວ່າປະເທດໄທບອກວ່າຂະເໝນເປັນເພື່ອນບ້ານ ແລະທຳໄມໄມ່ໃຫ້ການຊ່ວຍເຫຼືອ? ໂອ້ໂຫ ເຄີຍຊ່ວຍເຫຼືອແຕ່ສຸດທ້າຍມາຖິ້ມ. ຄືແພວາກໍເຄີຍເວົ້າໄປແລ້ວທຸກຄົນຂາ ວ່າການຊ່ອຍເຫຼືອເນາະ ແຕ່ຖ້າຫາກວ່າເຂົາບໍ່ເຫັນຄຸນຄ່າຂອງເຮົາ ກໍບໍ່ຄວນຊ່ອຍເຫຼືອທຸກຄົນຂາ ຊ່ອຍໄປກໍໄຮ້ປະໂຫຍດ ບໍ່ມີອີ່ຫຍັງດີເກີດຂຶ້ນເລີຍເນາະ ໜຳຊ້ຳຍັງມາເວົ້າລັບຫຼັງເຮົາອີກໃນທາງທີ່ແຍ່ໆ ທຸກຄົນຂາ ອັນນັ້ນກໍບໍ່ຄວນຊ່ວຍເຫຼືອ. ແຕ່ລ່າສຸດມະນຸດປ້າກໍຕ້ອງຮ້ອງຫົ່ມຮ້ອງໄຫ້ໄດ໋ທີນີ້ເນາະ ເປັນບ້ານຂອງຕົວເອງແທ້ໆນັ້ນລະ. ປ່ຽນໃຈຕອນນີ້ກໍບໍ່ທັນແລ້ວທຸກຄົນຂາ ເພາະວ່າການທີ່ເພິ່ນໄດ້ອອກມາເວົ້ານີ້ມັນດັງໄປທົ່ວໂຊຊຽວແລ້ວເນາະ ແລະຜົນທີ່ຕາມມາກໍເຫັນໆກັນທົ່ວໄປເລີຍນະຄະ. ຄືກ່ອນໜ້ານັ້ນທຸກຄົນຂາເນາະ ບອກວ່າດີນັກດີໜາ ແຕ່ສຸດທ້າຍເປັນຈັ່ງໃດລະທີນີ້? ດີຄັກນະທຸກຄົນ. ແຮງງານຂະເໝນກໍໜີເຂົ້າມາທາງຝັ່ງໄທ ນັບວັນບໍ່ແບບຫຼາຍໆເລີຍທຸກຄົນ. ຄືລ່າສຸດມື້ນີ້ກະເຂົ້າມາເນາະ ຢ່າງທີ່ VFC ໄດ້ເຫັນທຸກຄົນຂາ ເຂົ້າມາຕັ້ງ 60 ກວ່າຄົນ ລັກລອບເຂົ້າມາໃນປະເທດໄທ ທັງທີ່ເຂົາບໍ່ໄດ້ເບິ່ງຂ່າວ ຫຼືບໍ່ໄດ້ເບິ່ງໂຊຊຽວເລີຍບໍວ່າ ໄທເນີ້ຍມີເທັກໂນໂລຢີທຸກຄົນຂາ ລ້ຳສະໄໝມາກໆ ໃນການທີ່ຈະຕວດຈັບພີ່ນ້ອງຂາ. ຄິດເບິ່ງແຄ່ວ່າເຂົາໄປຢູ່ໃນປ່າອ້ອຍເນີ້ຍ ຄືໜາຕຶບຂະໜາດໃດ ແຕ່ວ່າທາງຝັ່ງໄທເນີ້ຍ ເພິ່ນສາມາດຕວດພໍ້ວ່າມັນມີຄວາມຮ້ອນທີ່ຜິດປົກກະຕິທຸກຄົນຂາ ແລະກໍມີກ້ອງດາວທຽມເລັກໆອະ ຊຶ່ງມັນສາມາດເຫັນມຸມທີ່ມືດໆໄດ້ອະທຸກຄົນຂາ ເຫັນເບິດເລີຍວ່າມີຄົນຍ່າງຢູ່ ແລະຕົ້ນອ້ອຍອະ ມັນສັ່ນສະເທືອນພີ່ນ້ອງ ແລະກະມີຄວາມຮ້ອນ. ຄິດເບິ່ງວ່າພໍເຂົ້າໄປແລ້ວແມ່ນເລີຍວ່າເປັນຄົນທີ່ລັກລອບເຂົ້າມາທາງຝັ່ງໄທ. ຖາມຈິງ ແລະຝັ່ງກຳປູເຈຍເຂົາໄມ່ດູຂ່າວບ້າງເລີຍເຫລອ? ແລ້ວເຂົ້າມາທຸກວັນ ທຸກວັນ ຄືວັນນີ້ອະ ລ່າສຸດໄດ້ປະມານ 64 ຄົນທີ່ແອບລັກເຂົ້າມາທຳງານໃນປະເທດໄທທຸກຄົນຂາ. ເບິ່ງເອົາລະເປັນຈັ່ງໃດ ທີ່ບອກວ່າສາວແກ່ຂະເໝນຄົນນັ້ນທີ່ອອກມາບອກວ່າ ໄທຕໍ່ໄປໄມ່ມີຂ້າວຈະກິນ ໄມ່ມີດິນຈະຢູ່ ໄມ່ມີເງິນຈະໃຊ້ ແຕ່ສຸດທ້າຍທຸກຄົນຂາ ເຂົ້າຕົວເອງໝົດເລີຍ. ແຮງງານ ຫຼືວ່າຊາວກຳປູເຈຍເນີ້ຍ ຕ້ອງໜີຕຸຍມາເພິ່ງປະເທດໄທເນາະ. ອັນນີ້ຄືແປວ່າໄມ່ໄດ້ພູດເກີນຈິງນະທຸກຄົນ ຄືເຮົາເຫັນໃນຂ່າວເນາະວ່າມັນເກີດຂຶ້ນຈິງໆ ເຫັນໄໝ? ສຸດທ້າຍທຸກຄົນຂາເນາະ ຄຳພູດຕົວເອງທີ່ພູດໃຫ້ກັບຄົນອື່ນກໍຍ້ອນກັບໄປເຖິງຕົວພີ່ນ້ອງຂາ. ເພາະວ່າລ່າສຸດນະຄະ ໂຮງງານເນາະ ທີ່ວັນກ່ອນອະ ມີຊາວກຳປູເຈຍນະ ປະທ້ວງຕັ້ງ 5,000 ກວ່າຄົນ ເພາະວ່າລັດເຂົາຕ້ອງການທີ່ຈະປິດໂຮງງານທຸກຄົນຂາ ເນື່ອງຈາກວ່າຜະລິດອອກມາເຍີະໆ ເຍີະແລ້ວ ແຕ່ທີນີ້ເນາະ ດ່ານໄທກັບຂະເໝນມັນປິດໄງ ກໍໄມ່ສາມາດທີ່ຈະສົ່ງຂອງອອກໄດ້ໄງ ສຸດທ້າຍກໍຜະລິດໄປກໍໄມ່ມີຄວາມໝາຍອະໄລ ໃຊ້ງານໄມ່ໄດ້ໄງຄະ ໄມ່ໄດ້ຂາຍເນາະ ກໍຈະອົດຕຸຍກັນໝົດອະຊິ. ບໍລິສັດໄຫນບ້າງທີ່ຕ້ອງການໃຫ້ຕົວເອງເຈັງໃຊ່ໄໝລະ? ກໍຕ້ອງປົດຄົນງານອອກຊິຄະ. ທີນີ້ປົດກໍເຈີປະທ້ວງໄງ ປະທ້ວງທາງລັດຖະບານຂອງເຂົາວ່າຕ້ອງຈ່າຍຄ່າຊົດເຊີຍນະ ເພາະວ່າຄ່າປີໃໝ່ກໍໄມ່ໄດ້ OT ກໍໄມ່ໄດ້ ຄືໄມ່ໄດ້ຫຼາຍຢ່າງທຸກຄົນ. ທີນີ້ໝົດໄງ ຕຽມໄລ່ເລີຍພີ່ນ້ອງຄະ ຕຽມເຈັງແບບບໍ່ເປັນທ່າເລີຍ ກຳຕາມທັນ ຕາມເຫັນຄັກໆເລີຍທຸກຄົນຄະ. ໂອເຄເດີຄະ ທ່ານຜູ້ຊົມ ທ່ານຜູ້ຟັງທີ່ຮັບຊົມຮັບຟັງຄລິບນີ້ແລ້ວ ມີຄວາມຄິດເຫັນແນວໃດກໍສາມາດຄອມເມັນພູດຄຸຍທັກທາຍກັນໄດ້ເດີຄະ. ຖ້າຊອບຄລິບນີ້ກໍຝາກກົດໄລ ກົດແຊ ກົດຕິດຕາມ ກົດຊັບສະໄຄຣບ໌ໃຫ້ນຳເດີ. ຂອບຄຸນພີ່ໆ FC ທຸກຄົນທຸກທ່ານທີ່ເຂົ້າມາຕິດຕາມຮັບຊົມຄລິບຕັ້ງແຕ່ຕົ້ນຈົນຈົບເດີ. ຈະຜິດພາດປະການໃດກໍຂໍໂທດຂໍອະໄພ FC ທຸກຄົນທຸກທ່ານຄະ. ສະຫວັດດີ ສະບາຍດີ.